ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ ເຂົ້າມາບ້ານເນາະ ມາສ່ອງເບິ່ງຊ່າງເພິ່ນສາບເຮືອນເນາະ. ກຳລັງເລັ່ງສາບກັນຢູ່ ເພິ່ນເກັບກວາດໃຫ້ ທາງໃນນີ້ເພິ່ນເກັບກວາດໃຫ້ແລ້ວ ເພິ່ນສາບແລ້ວເບິດແລ້ວພີ່ນ້ອງ. ວ່າຊິມາເບິ່ງເນາະ ວ່າແລ້ວແລ້ວບໍ່ ແຕ່ວ່າຂ້າງນີ້ຍັງ ເພິ່ນເອົາໄວ້ຮອບສຸດທ້າຍ. ມາເບິ່ງທາງໃນບ້ານພີ່ນ້ອງ ສາບແລ້ວແລ້ວ ແລ້ວລຽບຮ້ອຍແລ້ວ. ເຂົ້າມາທາງໃນເພິ່ນເກັບກວາດຢູ່ພີ່ນ້ອງ ຊ່າງກຳລັງເກັບກວາດທຳຄວາມສະອາດໃຫ້ຢູ່. ເພິ່ນເກັບກວາດໃຫ້ເບິດເພິ່ນວ່າ. ນີ້ ອັນນີ້ຄືທາງໃນພີ່ນ້ອງ ສາບແລ້ວແລ້ວ ແຕ່ວ່າຜະໜັງມັນຍັງຢາກແຕກເນາະ ໄດ້ມາເກັບໃໝ່ອີກບັດນີ້ຊ່າງ. ໂລ່ງພີ່ນ້ອງ ມັນສູງ. ໂລ່ງຄັກພີ່ນ້ອງ ມັນສູງແລ້ວມັນໂລ່ງຄັກ ເຢັນສະບາຍຢູ່ໃນເນາະ ແບບເຢັນແຮງນະ ຄືແບບວ່າເປີດແອແລ້ວປິດແອໄວ້ຈັ່ງຊີ້ນະ ເຢັນສະບາຍ ບໍ່ອຶດອັດເນາະ ຄັນສູງ. ສ່ວນຊ່າງເຂົາກຳລັງເກັບກວາດ. ມື້ອື່ນບໍ່ແມ່ນຢຸດງານບໍ່ຊ່າງ? ໄປເລືອກຕັ້ງບໍ່? ຕອນນີ້ບ້ານເຮົາກຳລັງຊິເລືອກຕັ້ງຜູ້ໃຫຍ່ບ້ານເນາະ ຜູ້ໃຫຍ່ບ້ານຄົນໃໝ່ພີ່ນ້ອງ ເລືອກຕັ້ງຜູ້ແທນໃໝ່ ກໍເລີຍມື້ອື່ນຊິພາກັນຢຸດເພິ່ນວ່າ ເພາະວ່າຍາກໄປເລືອກຕັ້ງເດ້ພີ່ນ້ອງ ຈັກຍາມໃດຊິແລ້ວ ຄັນມາພັດມັນໄກເນາະ ເຂົາເຈົ້າທ່ຽວມາແຕ່ບ້ານໄກ ມັນກະເທີນມາ ເຮັດເລັກໆນ້ອຍໆ ເພິ່ນໄດ້ເມືອ ຈະມັນຄ່ຳ ກໍເລີຍວ່າຢຸດຊະມື້ອື່ນ. ນີ້ ແລ້ວລຽບຮ້ອຍ. ທາງໜ້ານີ້ສາບແລ້ວ ພໍເຮັດແລ້ວ ແລ້ວຮູ້ສຶກວ່າງາມຂະໜາດພີ່ນ້ອງ ບໍ່ໄດ້ສູງເດ້. ຕອນບໍ່ທັນສາບແນມເບິ່ງຄືວ່າສູງໆ ເຫັນບໍ່? ພໍສາບແລ້ວບໍ່ໄດ້ສູງເດ້ ງາມເນາະ. ບັດທາສີເຂົ້າໄປແຮງງາມພີ່ນ້ອງ. ນີ້ ມື້ນີ້ຊ່າງມາເຮັດອັນນີ້ຂ້າງພີ້ ບັດມາສາບຂ້າງເທິງ. ຍັງຫຼາຍຢູ່ພີ່ນ້ອງ ງານກໍຍັງຫຼາຍຢ່າງຢູ່ ເພື່ອຊິແລ້ວນີ້ກໍເຫິງເຕີບພຸ້ນລະ. ຍັງຕີຝາລອບນອກ ແລ້ວກໍໃສ່ປັ້ນປະລົມທາງໜ້າ ທາງຂ້າງເນາະ ມີຫຼາຍຢ່າງຢູ່. ສ່ວນຍັງຊິມີຫຍັງເຮັດຕື່ມອີກ ຍັງລໍຕິດຕາມເບິ່ງພີ່ນ້ອງ. ສົມມຸດວ່າແລ້ວນີ້ ດຽວຊິມີຫຍັງໃຫ້ຊ່າງເຮັດຕື່ມ ເພາະວ່າພໍເຮັດອອກມາແລ້ວ ເຮົາຕ້ອງຖ້າເບິ່ງວ່າ ບັດເຮືອນເຮົາແລ້ວ ມີຫຍັງທີ່ມັນບໍ່ງາມ ເຮົາກໍແກ້ໄປນຳຈັ່ງຊີ້ນະ. ເພາະວ່າອັນນີ້ເຮືອນຍັງບໍ່ແລ້ວ ເຮົາຊິແກ້ໄປ ເຮົາເຮັດໄປ ເຫັນວ່າແນວນີ້ບໍ່ງາມບໍ່ໄດ້ພີ່ນ້ອງ ເພາະເຮືອນຍັງບໍ່ແລ້ວ ເຮົາພ້າວແຕ່ໄປບໍ່ໄດ້. ດຽວຖ້າເບິ່ງພີ່ນ້ອງ ແຕ່ບໍ່ຍັງມີແນວຊິເຮັດອີກຢູ່ ຄິດໄວ້ ໃດບໍ່ງາມກໍຄ່ອຍແກ້ໄປ. ບໍ່ວ່າຊິທາສີເທົາພີ່ນ້ອງ ເຮືອນ ທາສີເທົາ. ມາເບິ່ງທາງຫຼັງພີ່ນ້ອງບັດນີ້ ອັນຊາຍນີ້ກໍອອກມາແຮງກວ້າງຍາວເຕີບເດ້. ຕົວເກົ່ານະມັນຮອດຕອນນີ້ໃກ້ໆນີ້ ຕົວນີ້ນີ້ຍາວອອກໄປພຸ້ນ ຈະຊິຈຸຕູບ ເຫັນບໍ່ພີ່ນ້ອງ? ເກືອບຊິມົວຝົນຕົກລົງໃສ່ຕູບ ອອກໄປໄກເຕີບເນາະ. ບໍ່ຫ່ວງຝົນສາດດອກພີ່ນ້ອງ ມັນກວ້າງ ມັນຍາວຫຼາຍເນາະ. ບັດແລ້ວມີເງິນກໍຊິຄ່ອຍເຮັດໄປທີລະຢ່າງເນາະ. ເສົານີ້ກໍຊິແຕ່ງເສົາບົວເນາະ ໃຫ້ເປັນບົວ ເຮັດເປັນຫຍັງເສົາໃຫຍ່ໆນະ. ອັນນີ້ກໍຍັງບໍ່ທັນແລ້ວພີ່ນ້ອງ ມາແລ້ວ ບັດເຮືອນແລ້ວຈັ່ງຊິໄດ້ເຮັດຕົວນີ້ເນາະ. ອັນນີ້ໄວ້ຫຼັກຖ່າຍ ຍັງຫຼາຍຢ່າງຢູ່ພີ່ນ້ອງ ຍັງຊິແກ້ເນາະ. ມາເບິ່ງທາງດ້ານຫຼັງນີ້ ທາງນີ້ຊ່າງກໍສາບຄືກັນ ເຫັນບໍ່? ທາງນີ້ຍັງບໍ່ແລ້ວພີ່ນ້ອງ ຫາກະສາບແຜງໜຶ່ງ ເຫັນບໍ່? ນີ້ອີກແຜງໜຶ່ງທາງຫຼັງ ຍັງເຫິງຢູ່ພີ່ນ້ອງ ຫຼາຍມື້ ງານສາບນີ້ຍາກເນາະ. ເພາະຕ້ອງໄດ້ປັ້ນໄດ້ຫຍັງ ສາບແລ້ວກໍຕ້ອງຖ້າມັນແຫ້ງຈັກໜ້ອຍກໍປັ້ນ ປັ້ນແລ້ວກໍຟອງນ້ຳຂັດລຽບໃຫ້ມັນເງົາງາມເນາະ. ກໍບໍ່ສູງພີ່ນ້ອງ ບອຍວ່າໂອເຄເນາະ ຕົງຕາມແບບທີ່ບອຍຢາກໄດ້ເປະເລີຍ. ຕະກີ້ບອຍວ່າຊິໃຫ້ສູງປະມານນີ້ໜ້ອຍໜຶ່ງນະ ແລ້ວມັນຕິດໂຕນີ້ກໍເລີຍໄດ້ສູງຂຶ້ນໄປອີກ ແຕ່ວ່າຜົນພໍເຮັດອອກມາແລ້ວງາມ. ດຽວເຮັດເພດານຈັກຫຼຸມ ວ່າຊິເຮັດເພດານຫຼຸມຈັກສອງຫຼຸມນະພີ່ນ້ອງ. ເພາະວ່າເພດານຫຼຸມລົງມານີ້ ມັນກໍຊິລົງມາຮອດພີ້ເດ້ ກະຕ່ຳບາດນີ້ເນາະ. ພໍດີງາມເລີຍເຮືອນ ເຢັນສະບາຍພ້ອມ. ເຮືອນຫຼັງນີ້ນະບໍ່ເຄີຍຮ້ອນ ຍາມໃດກໍບໍ່ຄ່ອຍຮ້ອນນຳໝູ່ ເພາະວ່າແຕ່ເດີມມັນເປັນສອງຊັ້ນເນາະ. ພໍມາເຮັດແບບນີ້ກໍເຢັນຄືເກົ່າ. ມື້ນີ້ຊ່າງກໍແຍກເກັບກວາດເຮືອນເນາະ ສອງຄົນເຂົາເຈົ້າແຍກເກັບກວາດເຮືອນ ທຳຄວາມສະອາດໃຫ້ພ້ອມເດ້. ບໍ່ໄດ້ວ່າເຮັດແລ້ວ ເຂົາເຈົ້າແລ້ວ ເຂົາເຈົ້າຊິປະເດ້ພີ່ນ້ອງ ເຂົາເຈົ້າທຳຄວາມສະອາດໃຫ້ພ້ອມເນາະ. ເຈົ້າເຮັດລະອຽດເດ້ເນາະ ຖືວ່າບອຍເລືອກບໍ່ຜິດພີ່ນ້ອງ. ເລືອກຊ່າງມາແຕ່ທາງບ້ານນີ້ ເຂົາເຈົ້າເຮັດໃຫ້ດີຄັກອີ່ຫຼີ ສົມລາຄາຈ້າງຢູ່ເນາະ. ເລື່ອງການຈອດການເຊື່ອມ ເຫັນບໍ່ພີ່ນ້ອງ ລະອຽດເບິດເດ້ ເປະ. ເຮົາມັກແບບໃດກະ ເຮົາມັກແບບໃດກະຄ່ອຍເຮັດໄປນຳ ແປງໄປນຳເດ້. ເຂົາເຈົ້າວ່າແບບສົມມຸດວ່າເຮັດຈອດໂຕນີ້ບໍ່ຄັກ ເຮັດໂຕນີ້ບໍ່ຄັກ ເຮັດແບບໃໝ່ຈັ່ງຊີ້ ກະແບບນັ້ນກະໄດ້ພີ່ນ້ອງ. ເຂົາເຈົ້າບໍ່ໄດ້ຄິດເອົາເງິນເພີ່ມເນາະ ເຮົາມັກແບບໃດກະຈັດ. ຊ່າງເຂົາເກັບກວາດເນາະ ເຫຼືອ ເຫຼືອຢູ່ ທີ່ບອຍຕ້ອງຄິດຫຼັກໆວ່າຊິເຮັດໂຕໃດກ່ອນນີ້ຄື ປະຕູນີ້ບອຍວ່າຊິຍົກຂຶ້ນເນາະ ຍົກຂຶ້ນແລ້ວໃສ່ກະຈົກ ໃສ່ປະຕູກະຈົກເອົາເນາະ. ບໍ່ຮູ້ວ່າລາຄາປະຕູກະຈົກເທົ່າໃດ ແຕ່ວ່າຊິບໍ່ເຮັດກະຈົກໃຫຍ່ປານນີ້ພີ່ນ້ອງ ຊິເຮັດຈັກສອງບານເນາະ ເອົາເປັນປະຕູກະຈົກສອງບານເນາະ. ແລະເສົານີ້ກໍຊິແຕ່ງໃຫ້ມັນຊິໃຫຍ່ໆເນາະ ໃຫຍ່ໆ ແລ້ວກໍແລ່ນເຮັດບົວ ແບບຄືຊົງໂມເດີນຫັ້ນນະພີ່ນ້ອງເນາະ. ອັນນີ້ກໍຊິເຮັດ ບາງເທື່ອຫຼາຍປີໄປ ຈັກປີໜ້າປີຮືມີເງິນມີຄຳ ກໍຊິຍົກພື້ນສູງຂຶ້ນໄປອີກໜ້ອຍໜຶ່ງຈັ່ງຊີ້ນະ. ແບບນັ້ນພີ່ນ້ອງ ງາມເລີຍບາດນີ້ ໄດ້ເຮືອນໃໝ່ເລີຍເນາະ. ຄ່ອຍຣີໂນເວດ ປ່ຽນໃໝ່ເລື້ອຍໆ. ຄັນເຮົາຢາກໄດ້ເຮືອນໃໝ່ ເຮົາຕ້ອງທຸບໃໝ່ເບິດເນາະ. ອັນນີ້ເຮົາຣີໂນເວດເອົາພີ່ນ້ອງ. ຖ້າເບິ່ງບັດແລ້ວພີ່ນ້ອງ ອັນນີ້ສາບແລ້ວນະ ງາມໆ. ຂ້ອຍວ່າບໍ່ໄດ້ສູງເດ້ ພີ່ນ້ອງວ່າຄືກັນບໍ່? ພໍສາບແລ້ວ ເພາະວ່າຄືບໍ່ສູງເນາະ. ຕອນເຮົາບໍ່ທັນສາບນີ້ເບິ່ງຄືສູງ ແຕ່ສາບແລ້ວນະງາມ ພໍດີເປະເລີຍ. ເບິ່ງອ້າຍລາວຢືນນະພີ່ນ້ອງ ຮະ ບໍ່ໄດ້ສູງເດ້. ເຮົາເບິ່ງໃນກ້ອງນະຄືສູງ ແຕ່ວ່າທີ່ຈິງບໍ່ໄດ້ສູງເດ້. ມຸມກ້ອງມັນນະຄືສູງ ແຕ່ວ່າຄົນ ພໍທຽບໃສ່ຄົນຢືນແລ້ວບໍ່ໄດ້ສູງ ໜ້ອຍດຽວໜຶ່ງ. ເຂົ້າໄປທາງໃນກໍໂລ່ງເຢັນສະບາຍເນາະ. ບອຍວ່າປະມານທິດປາຍນີ້ແຫຼະຈັ່ງຊິແລ້ວເນາະ ປະມານທິດໜ້ອຍໆກໍໜ້າຊິແລ້ວເນາະ. ແຕ່ວ່າມື້ອື່ນຊ່າງຊິຢຸດເນາະ ໄປເລືອກຕັ້ງ ເລືອກຕັ້ງຜູ້ແທນເນາະ ຫຼືວ່າເລືອກຕັ້ງຜູ້ໃຫຍ່ບ້ານເນາະ ປະມານນັ້ນພີ່ນ້ອງ ກໍເລີຍພາກັນຢຸດເນາະ. ສ່ວນໂຕນີ້ເຮັດມາ ບອຍກໍຊິໃສ່ສັງກະສີຂອບຂ້າງແບບນີ້ແຫຼະ ພໍຈຶດມານີ້ກໍຊິໃສ່ສັງກະສີຂອບຂ້າງໃຫ້ມັນເຫັນງາມແບບເກົ່າ ແລ້ວກໍຊິທາສີຂາວແບບນີ້. ງາມພີ່ນ້ອງ ພໍທາສີຂາວອອກມາຕັດກັບສີເທົາ ງາມແຮງ. ບາງເທື່ອກໍ ຄັນອັນນີ້ບໍ່ແພງກໍຊິຊື້ສີມາທາ ຢາກໄດ້ສີເທົາເຂັ້ມ ອັນນີ້ສີເທົາອ່ອນ ຊິເອົາສີເທົາເຂັ້ມ. ຖືວ່າຕົງຕາມແບບເປະພີ່ນ້ອງ ງາມ ຢາກໄດ້ແບບນີ້ແຫຼະ. ຂະເຈົ້າຫຼາຍຄົນພີ່ນ້ອງ ກໍເລີຍແບ່ງກັນສາບ ຜູ້ລະແຜງ ຜູ້ລະແຜງ ແລ້ວ ງ່າຍ. ຊ່າງເຂົາເຈົ້າເຮັດໄວ ມີແຕ່ໄວລຸ້ນພີ່ນ້ອງ ກໍເລີຍໄວ. ໄວລຸ້ນຫຳເຫຼືອມ ໄວລຸ້ນຫຳເຫຼືອມ. ຊ່າງບ້ານເຮົານະມີແຕ່ຜູ້ເຖົ້າໄດ໋ອ້າຍ. ສ່ວນລີໃດ ມີແຕ່ລຸ້ນນັ້ນ 50 ປະສົບການຫຼາຍເນາະ. ເອີ 50 60 ປະສົບການຫຼາຍ ຊ່າງບ້ານເຮົານະ. ເອີ ວ່າຊ່າງໄວລຸ້ນນະມີແຕ່ບ້ານອື່ນ ຊ່າງບ້ານເຮົານະມີແຕ່ລຸ້ນນີ້ໃດ ລຸ້ນ 50 ອອກ ປະສົບການເຕັມ. ເຫຼືອມເປັນຄົນເຫຼືອມຍ້ອນ ເຫຼືອມຍ້ອນເມຍຈັບດຸ. ເອີ ເຫຼືອມຍ້ອນເມຍຈັບດຸບໍ່? ໂອ້ຍ ໂບກແລ້ວໂບກອີກແລ້ວ. ຄືປະຕູອັນໄມ້ພີ່ນ້ອງ ຖ້າແມ່ນຍົກກໍຊິຍົກຂຶ້ນປະມານນີ້ແຫຼະ ຄວາມສູງເນາະ ບັດຍົກຂຶ້ນ. ບານນີ້ກະ ຖ້າແມ່ນວ່າບໍ່ເຮັດເປັນບານປະຕູ ເຮົາປິດເລີຍກໍງາມຢູ່ ອາດຈະເນາະ ເພາະວ່ານີ້ມັນບໍ່ມີບານເດ້ ເຮົາໃສ່ແຕ່ສ້ອມສອງບານນີ້ ສອງບານໜ້າອັນຂ້າງໆນີ້ນະ ປິດເລີຍ ໃຫ້ງ່າຍເລີຍເນາະ. ມີແຕ່ເອົາປະຕູອອກແລ້ວກໍກໍ່ອັດໄວ້ເລີຍເນາະ ເພາະວ່າບານເກົ່ານີ້ມັນໃຫຍ່ໂພດ ບໍ່ມັກພີ່ນ້ອງ. ເພາະວ່າຫ້ອງເຮືອນເຮົາມັນ 3 ແມັດໜຶ່ງ ມັນນ້ອຍ ຄັນວ່າໃສ່ບານສາມບານແບບນີ້ນະ ມັນບໍ່ງາມ ມັນໃຫຍ່ໂພດ. ເຮັດຊັ້ນລອຍໃນນີ້ເນາະ ຂຶ້ນໄປນອນ ໂອ້ ເນາະ ເນາະ ມີຊັ້ນລອຍຕົວນີ້. ສ່ວນເຮືອນເຮົາມັນສູງນີ້ກໍຈິງຢູ່ພີ່ນ້ອງ ແຕ່ວ່າບັດເຮົາເຮັດເພດານ ເຮົາຢາກໄດ້ຕ່ຳສ່ຳໃດກໍໄດ້ເນາະອ້າຍ. ແບບວ່າເຮົາເຮັດເພດານ ເຮົາຢາກໃຫ້ມັນຕ່ຳລົງມາອີກກໍໄດ້ເດ້ ເພດານກໍໄດ້ ເຮັດໄດ້ເບິດເນາະ. ເຮັດຊັ້ນລອຍໃນນີ້ ໂອ້ ຄັກເດ້ ລາວເວົ້າ ເຮັດຄືເຮືອນແບບທາງຝັ່ງໄທ ທາງເມືອງນອກ ເຂົາເຈົ້າມັກເຮັດຊັ້ນລອຍເດ້ ງາມ. ແຕ່ຊ່າງບ້ານເຮົາຊິເຮັດເປັນບໍ່ບາດນີ້? ຊິບໍ່ໄດ້ໄປເອີ້ນຊຸມເຈົ້າມາເຮັດອີກບໍ່? ບໍ່ຍາກ ບໍ່ຍາກ ລາວ ມັນຊິໄດ້ອັນງານຫຼາຍງານຢູ່ດອກ. ເຮັດຊັ້ນລອຍນີ້ເນາະ ໂອ້ ຄັກເລີຍພີ່ນ້ອງ. ຄັນໄດ້ມີເງິນເຮັດຊັ້ນລອຍຄືລາວເວົ້ານີ້ ເຮັດຊັ້ນລອຍຫ້ອງນີ້ພໍດີ ຂຶ້ນໄປນອນກໍໄດ້ເນາະ ຢູ່ເທິງ. ໂອ້ ງາມເລີຍ ຄວາມລາວເວົ້າຢູ່ພີ່ນ້ອງ. ມີຫຼາຍຢ່າງທີ່ຢາກເຮັດ ດຽວເຮົາເຮັດໄປທີລະຢ່າງເນາະ. ນີ້ກໍຊ່າງເພິ່ນເກັບກວາດທຳຄວາມສະອາດໃຫ້ຄັກແນ່ເດີພີ່ນ້ອງ ເຈົ້າເຮັດໃຫ້ດີເດີ. ໂອເຄ ສົມໃຈຂ້ອຍພີ່ນ້ອງ ຊ່າງເຂົາເຈົ້າເຮັດໃຫ້ຄັກອີ່ຫຼີເນາະ. ເສຍດາຍແຕ່ຕູບບັງເຮືອນ. ໂອ້ ດີໃຈເດ້ພີ່ນ້ອງ ເຮືອນໃກ້ຊິແລ້ວລະ. ແຕ່ວ່າຍັງຄິດຢູ່ວ່າຊິຍົກອັນນີ້ຂຶ້ນພີ່ນ້ອງ ບານປະຕູເນາະ. ດຽວຊິໄປຖາມເບິ່ງອັນບານປະຕູຢູ່ໃນເມືອງກ່ອນວ່າລາຄາເທົ່າໃດເນາະຕໍ່ບານ. ດຽວຊິຂຶ້ນປາກຊ່ອງຢູ່ ຊິຊື້ເອົາແບບສຳເລັດຮູບເລີຍ ມາແລ້ວໃຫ້ຊ່າງເພິ່ນຕິດຕັ້ງໃຫ້ເລີຍເນາະ ແບບນັ້ນລະ ຄືຊິຄັກ ຄືຊິງາມ. ບາດນີ້ຍົກຂຶ້ນໄປສູງໆອີກໜ້ອຍໜຶ່ງ. ເຮົາຍົກບານປະຕູໄວ້ເພື່ອອະນາຄົດເຮົາຢາກເທພື້ນສູງກໍສຸເທໄດ້ເດ້ເນາະ. ແບບນັ້ນແຫຼະພີ່ນ້ອງເນາະ. ເປັນໃດພີ່ນ້ອງ ພໍສາບແລ້ວງາມບໍ່? ບໍ່ໄດ້ສູງເນາະ ຕົງຕາມແບບທີ່ຢາກໄດ້ເປະ. ຫຼັງຄາຊ້ອນສະໂລບໜ້າ ແລ້ວກໍທາສີບາດນີ້ ໂອ້ຍ ງາມເລີຍ ສ່ຳເຮັດເຮືອນໃໝ່ເລີຍພີ່ນ້ອງ. ໂອເຄເນາະ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຖືວ່າຜ່ານເນາະ ງາມຫຼາຍ ຂະໜາດຍັງບໍ່ແລ້ວເດ້ນີ້. ຄັນແມ່ນວ່າເຮັດແລ້ວ ຄືບອຍເວົ້າ ທາສີ ປ່ຽນ ຍົກກະຈົກຂຶ້ນ ແຕ່ງບົວ ຍົກກະຈົກແລ້ວແຕ່ງບົວຂອບກະຈົກ ແລ້ວກໍມາແຕ່ງບົວເສົາ ກໍ່ເສົາຂຶ້ນໃຫ້ມັນໃຫຍ່ກວ່ານີ້ເນາະ ແຕ່ງເສົານີ້ງາມເລີຍເດ້ບາດນີ້ ສູງໆ ເສົາຊິໃຫຍ່ໆເນາະ ງາມເລີຍເນາະ. ຄ່ອຍເຮັດໄປທີລະໜ້ອຍເນາະພີ່ນ້ອງ ອັນໃດບໍ່ຄ່ອຍມັກບໍ່ງາມເຮົາກໍແກ້ເນາະ ບໍ່ຍາກເຮືອນ ຂໍແຕ່ມີຕັງ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ ຝາກເບິ່ງຄລິບ ຝາກເປັນກຳລັງໃຈເບິ່ງໂຄສະນາໃຫ້ບອຍແດ່ເດີເນາະ. ດຽວມື້ໜ້າຊິອັບເດດອີກເນາະພີ່ນ້ອງ ແຕ່ວ່າມື້ອື່ນຊ່າງໜ້າຊິຢຸດ ເພາະວ່າໄປເລືອກຕັ້ງເນາະ ເວົ້າງ່າຍຊະພີ່ນ້ອງ ເລືອກຕັ້ງຈັກຍາມໃດຊິແລ້ວ ບາດນີ້ຄັນເຂົາເຈົ້າຊິມາ ບັດມັນໄກເດ້ ບ້ານເຂົາເຈົ້າຢູ່ພຸ້ນພີ່ນ້ອງ ຢູ່ທາງໜອງບົວທ່າເນາະ ໄກ ຜ່ານຫຼາຍບ້ານເນາະ ເລີຍບ້ານເຈ້ສີລົງໄປອີກຫຼາຍບ້ານພີ່ນ້ອງ ໄກເຕີບເນາະ. ຊ່າງຂ້ອຍຈັ່ງວ່າບັດເມືອກໍເມືອເວັນແດ່ ມາເຂົາເຈົ້າກໍມາ ເຜື່ອມາກໍສວຍຊີ້ນະ ບ້ານເຂົາເຈົ້າຢູ່ໄກພີ່ນ້ອງ ບໍ່ແມ່ນຊ່າງໃກ້ ຖືວ່າຈ້າງຊ່າງໄກທີ່ສຸດເລີຍ ຕັ້ງແຕ່ເຄີຍຈ້າງມານີ້ ຈົນຢາກສຸດເມືອງເຮົາພຸ້ນລະພີ່ນ້ອງ ວ່າງ່າຍຊະ ບ້ານເຂົາເຈົ້ານັ້ນຢາກສຸດເມືອງບອຍ ເມືອງສອງຄອນນີ້ແຫຼະເນາະ ບ້ານເຂົາເຈົ້າໄກແຮງ. ເລືອກຊ່າງຊິມາເຮັດເຮືອນນີ້ ສີ່ຊ່າງ ຫ້າຊ່າງນັ້ນແຫຼະພີ່ນ້ອງ ທີ່ວ່າມາເບິ່ງບ້ານອອກແບບໃຫ້ ແລ້ວກະທີ່ຊິມາເຮັດນະ ແຕ່ລະຊ່າງນີ້ ບອຍຫາເອີ້ນຊ່າງມາເບິ່ງໃຫ້ນີ້ຫຼາຍຊ່າງແລ້ວໃດ໋ ປະມານສີ່ຫ້າຊ່າງແລ້ວໃດ໋ພີ່ນ້ອງ ສຸດທ້າຍກໍມາໄດ້ຊ່າງບ້ານໜອງບົວນີ້ແຫຼະ ມາໄດ້ບ້ານຊ່າງໄກ. ໄປແລ້ວພີ່ນ້ອງ ສະບາຍດີ.